ହଇ କି ରାଧେ ରାଧେ। ଗଜଦନ୍ତ ପଳଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଲ କିଶୋରୀ। ଓହୋ ରେ। ଆରେ କିଏ ସେ ଡାକୁଅଛ ମୋ ନାମ ଧରି, ମୋ ନାମ ଧରି? ମାଇଁ ଗୋ, ଡାକୁଛି ମୁଁ କୁଞ୍ଜ ବିହାରୀ ଗୋ। ଡାକୁଛି ମୁଁ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକଚାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା ନା ମାଇଁ ଗୋ, ଡାକୁଛି ମୁଁ ଘନ ଶ୍ୟାମ। ଡାକୁଛି ମୁଁ ଘନ ଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ହଁ। ମୋ ରାଜା ଖୋଜିଛ ସ୍ୱର୍ଗ ଭୁବନ। ମାଇଁ ଗୋ, ଆସିଛି ମୁଁ କଳା ଭ୍ରମର, କଳା ଭ୍ରମର, କଳା ଭ୍ରମର, ପୁଷ୍ପ ଚୁମ୍ବିବାକୁ ତ ହର। ଯା ଯା ରେ ପୁଣା ମୁହାନିଆ ଲଗା ଭ୍ରମର। ଯା ଖୋଜି ଯା ପଦ୍ମ ବନର, ପଦ୍ମ ବନର। ବାବୁରେ, ମାଇଁ ଘରେ କେନ୍ ପଦ୍ମ ବନକେ ଆମକୁ ପଠଉଛନ୍ ପିଲା? ହଁ, ହଁ। ସେମାନେ ଯୋଡ଼େ ପଦ୍ମ ବନର ଫୁଲ ପୁଷ୍ପ, ସେ ଫୁଲକେ ଚୁମ୍ବାର ଲାଗି। ଆଜି ରସିଆ ପିଲା କଲିଆ ଭମର କାହିଁ ସୋନପୁର ଡିଷ୍ଟ୍ରିକ୍ଟ ଚନ୍ଦନପାଲି ଲକ୍ଷ୍ମୀମୁଡ଼ା ସେଣ୍ଟରରୁ ଦବଡ଼ି ଦବଡ଼ି ମଣି ଗାଁକେ ପଲେଇ ଆଇଛେ। ବର୍ଷାରେ ଭିଜି ଭିଜି। ବର୍ଷାରେ ଭିଜି ଭିଜି। ଆରେ ଫିର ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। ମଳି ମାଳତୀ ସାବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। କେଉଁ ଫୁଲରେ ଆଦର ମୋର କହରେ କଳା ଭ୍ରମର। କେଉଁ ଫୁଲରେ ଆଦର ମୋର କହରେ କଳା ଭ୍ରମର। ଆର୍ ଫୁଲକେ ଦେଖି ଲୁଭେ ମୋର ଚୁମା ନାଇଁ ଲାଗେ। ଆର୍ ଫୁଲକେ ଦେଖି, ଫୁଲକେ ଦେଖି, ଫୁଲକେ ଦେଖି ଲୁଭେ ମୋର ଚୁମା ନାଇଁ ଲାଗେ ଡର। ମାମୁଁ ଗୋ। ଆଜି ମୁଇଁ କେନ୍ତା କରମି ବୋଲୁଛେ ଗୋ ମାମୁଁ? କାଁ କରବୁ ପୁତା, ଆର୍ କାଁ କରବୁ ବୋଇଲି ମୋର୍ ପୁତା? ଖୁଲି ଦେ, ଖୁଲି ଦେ, କବାଟ ଟିକେ ଖୁଲି ଦେ ପୁତା। ସତେ କାଁ? ହେନ୍ତା ନାଇଁ ସେ ଗୋ ମାମୁଁ। ହଁ। ଏକଲାଟା ଭେକଲା ବୋଲସନ୍। ଆମର୍ ନନୀକେ ଟିକେ ଉଠାସି ଯେ ଦମ୍ ପୁରବା ନାଇଁ କାଁ? ଏ ମା, ତମର୍ ନନୀ ଅଛେ ତାଲ୍? ଅଛନ୍ ଗୋ ମାମୁଁ। କହିଦେ ପୁତା, କହିଦେ। ସତେ କାଁ? ନନୀ ଲେ। ହେ ନନୀ। ନନୀ ଲୋ। ହେ ନନୀ। ହେ ଆର୍ କେତେ ଶୁଇବ, ଉଠ ନାଇଁ ଯେ। ହେ ୟାର, ଆମର୍ ଘର୍ ବୁଡ଼ି କରି ଆଣ୍ଠେ ପାନି ହେଇଗଲାନ ଭାଇ, ଖାଇବି ଟପିକେ ଦେଖ ତ, ଝୁମରା ଲାଗିଛେ ଯେ। ନନୀ ଲୋ। କାଁ ହେଲା ଲୋ ବୋଲୁଛେଁ, ଦେଖୁଛ ଗୋ ମାମୁଁ? ଏ ମା, ଉଠା, ଉଠା। ସତେ କା? ହଁ। ନନି ଲୋ, ହେ ଯ ଦେଖବ ଯ, କେନର୍ ଚୋର୍ ମାନେ ଆସିଛନ୍ ଆର୍ ଆମର୍ କବାଟକେ ଠକ୍ ଠକ୍ ପିଟୁଛନ୍ ଯେ। ହଁ, ହଁ। ନା ରେ, ଚୋର୍ ବାଘ ଧରେ। ଅଲାଜୁକି ଅନମନୁଷେ, ବିନମତିଏ, ବିରକ୍ତିଏ, ମାଗୋ, ଆମର ଘରକେ ମାଇଗୋ, ମାଇଗୋ ବୋଲି ଡାକି ଦଉଛନ୍। ଏ ମା, ବାବୁ ଗୁଟେ ଆସିଛେ। ଗୋ ଚୋର୍ ବାଘ ଧରେ। ଆରେ କାଢ଼। ଏ ବାବୁ, ମୋର୍ ମାଉସୀକେ ଦେଖୁଛୁ? କେନ୍ଟା ତୋର୍ ମାଉସୀ? ଏ ମା ହୋ, କେନ୍ଟା ତୋର୍ ମାଉସୀ? ଇଟା ମୋର୍ ମାଉସୀ। ଇଟା? ହଁ। ଆଗୋ, ତୁମେ କିଏ ଯେ? ମୁଇଁ କିଏ ଯେ? ଆମକୁ ଚିହ୍ନି ନାଇଁ ପାରବା? ନାଇଁ ତ। ତୁଇ କିଏ ଆଉ ଯେ? ମୁଇଁ କିଏ ଯେ? ହଁ। ମୁଇଁ ଇନର୍ ଆଏ। ତୁଇ ଇନର୍? ଆମେ ଗଲେ ସେନର୍। ସେନର୍ ବୋଇଲେ? ଆମେ ଗୋପପୁର ଆଇଛୁ ଗୋ। ଗୋପପୁର ଆଇଛ? ହୋ, ହୋ। ହେ ଗୋପପୁରେ ଆମର୍ ବି ଲୋକ୍ ବାକ୍ ଅଛନ୍ କରେ, ଜାନବ? କିଏ ଗୋ? ତମେ ନାଇଁ ଜାନ ଗୋ? ଜାନିଛୁ ନା, ଆମେ ଗୋପପୁରର ଲୋକ ହେଇକରି ଗୋପପୁରର ଲୋକ ନାଇଁ ଜାନୁ? ଶୁନ ତ। ହଁ। ଯଶୋଦାକେ ଜାନବ? ହଁ। କାଁ ବଲସ? ମା ବଲସୁଁ। ମା ବଲସ? ହଁ। ସତେ? ହଏ। ହେଟା ମୋର ନାନୀ ଗୋ। ବୋଇଲେ ତୁଇ ଆମର ମାଉସୀ ହେବୁ ଗୋ। ହଁ। ସତେ? ଆଗୋ ମାଉସୀ। ଆଁ? ମୁଇଁ କେତନି ଦୁରିଆରୁ ଚାଲି ଚାଲି ଆଇଛେଁ, ଟିକେ ପିଇମି ଗୋ। ପିଇବୁ? ଏ ବା। ଆଁ? ମୋର୍ ପୁଇଟା ନୁହେଁ ସେ ଓ। ଇଟା କେଁ? ହଏ ଗୋ, ନି ହେଲା ଲୋକ ତମେ କେନ୍ତା ପୁଅ ବୋଲସ? ମୁଇଁ ସିନା ତମର ପୁଅ। ହଏ, ହଏ, ଜାନି ନି ପାରଲି, ଆ। ଏକଲା ମୋର୍ ନାନୀ ଖାଇବାକେ ନାଇଁ ଦେବାର କାଁ ବୋଲସି? ଶୁଖି ଗଲା ନା। ଏ ବା କୃଷ୍ଣ, ହଁ। ତୋର ବୁଆ କରି ଧରି ପାରୁଛେ? ଆର୍ କେନ୍ ବାଡ଼ି ଖୁଟା ଲାନ। ମୋର୍ ତ ଆଗେ ନାଇଁ ଜାନି ତମେ। ନାଇଁ ଜାନି। ମା, ରାତି 3 ବଜେ ନେସନାର ହଲ ଫାନ୍ଦି ଦେସନ୍ ଯେ କେଚେ କେଚା କରି ଦେସନ୍ ପୁରା। ହେନ୍ତା ନି ସେ, ଏ ବାବୁ, ସବୁବେଲେ ସେ ବଲବ ପୁଥିବା। ଆର୍ ଥିବା କାଁ? ଗଲା ଦିନ ତ ଯାଇଥିଲି ବୁଆ। ଯେ ଗୁଟେ କଥା, ଇ ଗାଁର ଆଜ୍ଞା ମାନେ ଗଣେଶ ପୂଜା କରିଥିଲେ। ହଏ, ହଏ। ଯେନ୍‌କେ ଯାତ୍ରା ଦେଖି ଆଇଥିଲୁ, ଆରୁ ଆମର ପାଖେ ଯେହେତୁ ମାଉସୀ ଆର୍ ମାଇଁ ଘର ଅଛନ୍ ବୋଲିକରି। ମାମୁଁ ମାଇଁ ଘର ଅଛନ୍ ବୋଲିକରି ପଲେଇ ଆଇଲୁ। ପଲେଇ ଟିକେ ଆଇଛୁ, ଯୋ ମୋର୍ ମାଇଁକେ କହିଦେବ, କବାଟ ଟିକେ ଖୁଲିକରି ଆମକୁ ନେବେ। ତମର ମାଇଁକେ କହିଦେବି? ହଁ, ଘରକେ ଟିକେ ନେବେ, ଥିର୍ ପାନି। ଆଗୋ, ଆଗୋ ମାଉସୀ। ଆଁ? କହେବୁ ବାବୁ ମାନେ ଆଇଛନ୍, ମୋର୍ ମଉସା ପୁଅ ମାନେ ବଲବୁ ଯା। ହେନ୍ତା ବଲମି। ଓହୋ! ନାଲୋ ବହୁ। କାଇଁ ହେଲା ଲୋ ନନୀ? ତମର ଘରକେ ଢୁଲିଆ ଯୋ। ବହୁ। ହେ, କାଇଁ ହେଲା ଲୋ ନନୀ ଲୋ? ଭାଇ ରେ, ସେ ମୋର୍ ଯଶୋଦା ନାନୀକେ ନାଇଁ କେଁ, ତାକର୍ ପୁଅ ଆଇଛୁଁ ବୋଲଛନ୍। କିଏ ଆସିଛୁଁ ବୋଲୁଛନ୍? ମା ଲୋ, ମୋର୍ ଗୋପପୁର ଯଶୋଦା ନାନୀ ନାଇଁ କେଁ, ତାକର୍ ପୁଅ ଆଇଛୁଁ, କୃଷ୍ଣଚନ୍ଦ୍ର ବୋଲୁଛନ୍। କୃଷ୍ଣଚନ୍ଦ୍ର ଆସିଛେ ବୋଲି କହୁଛନ୍? ହଏ, ହଏ। ହଲୋ, ତମେ କେନ୍ତା କରି ବିଶ୍ୱାସ କଲେ କହ ତ? ସେ ପିଲା ତ ଛୋଟ୍ଟେ ଅଛନ୍। ଏଡ଼କି ନିଶା ରାତିରେ ସେ ତାଙ୍କର ମାତାଙ୍କର କୂଳରେ ଶୟନ କରୁଥିବେ, ତାଙ୍କର ମାର୍ କୂଲେ ଶୁଇଥିବେ, ଆର୍ କେନ୍ତା କରି ଆଇବେ ଏଛେନ୍କା କହ ତ? ମତେ ତ ହେନ୍ତା ବଏଲେ। ସତେ କା? ତମକୁ ଯେନ୍ତା କହିଲେ ତମେ ବିଶ୍ୱାସ କଲ ଯେ ଗୁଟେ କଥା। କାଇଁ କଥା? ମତେ ବିଶ୍ୱାସ ନାଇଁ ଲାଗବାର କେ। ମତେ ବି ଟିକେ ଟିକେ ବିଶ୍ୱାସ ନାଇଁ ଲାଗବାର। କେନ୍ କଥା କେ ଅବିଶ୍ୱାସ ଲାଗଲା କହ? କେନ୍ କଥା କେ ଜାନିଛ? ହଁ। କୃଷ୍ଣ ହଉଛନ୍ ସ୍ୱୟଂ ଭଗବାନ, ହଁ। ବିଷ୍ଣୁଙ୍କ ରୂପ। ମାମୁଁ ଗୋ, ଯେନ୍ ଭଗବାନ କେ ଋଷି ମୁନି ମାନେ ଯୁଗ ଯୁଗ ଧରିକି ତପସ୍ୟା କରିକି ନାଇଁ ପାଇ ପାରି, ହଁ। ଯେନ୍ ଭଗବାନ କେ ହର ବ୍ରହ୍ମା ଯୁଗ ଯୁଗ ଧରି ତପସ୍ୟା କରିକି ନାଇଁ ପାଇ ପାରି, ହଁ। ସେ ଭଗବାନ ଆମର ଘରକେ ଆଜି ଏଡ଼କି ନିଶା ରାତିରେ କେନ୍ତା କରି ଆଇବେ ଆମେ ବିଶ୍ୱାସ କରମୁ? ତମରଟା ଖୁଲିଗଲା, ତମରଟା ଖୁଲିଗଲା। ଆରେ ଗାଛୁଆ। ଆଗୋ! ତୁମକୁ ଲାଜ ମତେ ଲାଗୁଛେ କି ନି? କାଁ ହେଲା ରେ? କେନ୍ତା ମାଇଝି ଟୁକୁର ମାନେ ନେ ଆମେ ଦୁଇଟା ଅଛୁଁ, ଖୁଲିଗଲା ବୋଲୁଛୁ। ତମର ଭାଗ୍ୟ ଖୁଲିଗଲା ରେ ବେଡ଼ି। ହେନ୍ତା ନାଇଁ ବୋଲତ କାଁ? ଇଟା ତ ବୋଲୁଛେ। ମୁଇଁ ଅଲଗା କାଣା ବୁଝିକି। ତମର ଭାଗ୍ୟ ଖୁଲିଗଲା। ଯାହାକେ କି ଯେନ୍ ଭଗବାନ କେ ଯୋଗୀ, ଋଷି, ତପସ୍ୱୀ, ମୁନି ମାନେ ଯୁଗ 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 କାଳ କାଳ ଧରି ତପସ୍ୟା କରୁଛନ୍, ପାଇ ନାଇଁ ପାରବାର୍। ଆଜି ତମର ନିକେ ପ୍ରବେଶ କରିଛନ୍। ଯେ ଆମେ କେନ୍ତା କରି ବିଶ୍ୱାସ କରମୁ ହେ କଥାଟା? ଟେଷ୍ଟ କରି ପଖ। ସତେ କେ? ହଁ। କେନ୍ତା କରି କରମୁ କହ ତ? ଏଗୁଆ ଟେଷ୍ଟର ଆନ, ଯଦି ଇଲେକ୍ଟ୍ରିକ ଆସୁଛେ ବୋଇଲେ କୁଷ୍ଠ ବଲବ। ସତେ କା? ଯେ ନାନୀ ଲୋ। ପଚରାମା ନି କାଁ? ହଏ, ହଏ। ପଚରାମା। ଆରେ ନିଦ୍ରାରୁ ଉଠିଣ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ନିଦ୍ରାରୁ ଉଠିଣ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ଚୋର ତସ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ? ଆରେ କହ ତୋର ନାମ ଗ୍ରାମ, ଆରେ କେଉଁ ଦେଶେ ଘର? ଚୋର ତୁଇ କାହାର କୁମର? ଆରେ କେଉଁ ଦେଶେ ଘର ରେ? ଚୋର ତୁଇ କାହାର କୁମର? ଲମ୍ପଟ ରେ, ହେ କହି ମୋର ପୁରୁ ଅନ୍ତର। ଆଗୋ ମୋର ନାମ ମୁଇଁ ନନ୍ଦ କୁମର, ନ ଚିହ୍ନୁଛୁ ମତେ ଗଳାର ହାର। ଆଗୋ ମୋର ନାମ ମୁଁ ନନ୍ଦ କୁମର, ନ ଚିହ୍ନୁଛୁ ମତେ ଗଳାର ହାର। ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର, ଆର୍ କ୍ଷଣିକେ ହୁଏ କୋଟି ଅବତାରରେ, ନ ଚିହ୍ନି ଦେଉଛୁ ଗାଳି। ଆର୍ ତୋର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛେ ଧାଇଁ। ମାଇଗୋ, ତୋର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛେ ଧାଇଁ। ଆର୍ ଦେ ତୋର କବାଟ ଖୋଲି ଚାନ୍ଦ ଗୋରି। ଦେ ତୋର କବାଟ ଖୋଲି। କେନ୍ତା ତମେ ଘର ଭିତରକେ ପଶି ଆସ କହ ତ? କାଁ ହେଲା କନୁ ଯେ କୁଆ ବୁଆ ଗୋ ନିଜେ? ଓହୋ, ଆମର ଘରେ ମାଇକିନା ଟୁକେଲ ଯୁଡ଼େ ଆମେ ଅଛୁ, ଆର୍ ତମେ ମନୁଷ ପିଲା ଯୁଡ଼େ କେନ୍ତା ଆମର ଘର ଭିତରକେ ଢୁକି ଆସ ବୋଲୁଛୁ? ଏ ମା, ତମେ ଦୁଇକେ ଆମେ ଦୁଇ, ଚିନ୍ତା କରୁଛ କାହିଁ ପୁତ୍ତା? ଯେ ଗୁଟେ କଥା, ହଁ। ଏଛେନ୍ ଜନା ପଡ଼ବା। କାଣା ଜନା ପଡ଼ବା? ତମେ ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ସେଇ ତ୍ରେତୟା ଯୁଗର ରାମଚନ୍ଦ୍ର, ଦ୍ୱାପର ଯୁଗରେ ଯଦି କୃଷ୍ଣ ରୂପେ ଆସିଛ ବୋଇଲେ, ହଁ। ତମକୁ ସେ ତ୍ରେତୟା ଯୁଗର କଥାଟେ ଆଜି ପଚରାମୁ। ହେନ୍ତା କେ? ଆହା। କାଏଁ କଥା ପଚରାବ? ଏଛେନ୍ ଜନା ପଡ଼ବା ପିଲା, ହଁ, ହଁ। କେନ୍ତା କୃଷ୍ଣଚନ୍ଦ୍ର ଆସିଛନ୍ ଜି। ନେଇ କାଁ? ବାବୁ ଗୋ। ହଁ, ହଁ। ଆରେ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆରେ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ଇଟା ପରେ ଭଗବାନ। ହଁ। ଇଟା ପରେ ଭଗବାନ। ହଁ। ହଗୋ, ତମେ ଯଦି ଭଗବାନ, ଅନନ୍ତ ଶଯ୍ୟାରେ ଯିଏ ଶୟନ କରସନ୍ ଭଗବାନ ବିଷ୍ଣୁ। ବେଶ, ବେଶ। ସେ ବିଷ୍ଣୁ ଭଗବାନ ଏଡ଼କି ଏଡ଼କି ଛୋଟ ସାପେ ସେ ଇନ୍ଦ୍ରଜିତ ତାକୁ ବନ୍ଦୀ କରି ଦେଇଥିଲା, ଏମାନେ ଫେର ଭଗବାନ ପରେ। ହଁ, ମୁଇଁ ନି ବନ୍ଦୀ ହଏ। ଚାବି ଦେଲେ ମରି ପଛେ ଯିମି ଆର୍ ବନ୍ଦୀ ନି ହଏ। ସତେ କା? ହଁ। କାହାକେ? ତୋର ବନ୍ଧନ ଭଲ ଲାଗଲେ ଲାଗବା, ନା ହେଲେ ମତେ ନାଗ ସାପଟା ନି ଲାଗେ। ଡେଡୁ ସାପ ମାନଙ୍କର ମନ୍ତ୍ର ନି ନ କିନି। ହେତୁର ଲାଗି ବୋଲି ତୋରଟା ଲାଗଲେ ଲାଗବା। ସତେ କା? ଆରେ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ତୁମ ପରା ପ୍ରଭୁକୁ ସେ ବେଢ଼ି ଦେଲା ଲଙ୍କା ଦେଶେ। ତୁମ ପରା ହେଇଛେ ଜାନିଛ? କହ, କହ। ଆର୍ ଯାହାର କାନ୍ଦେ କୋଦଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ମା। ଯାହାର କାନ୍ଦେ କୋଦଣ୍ଡ ଗୋ। ଆଚ୍ଛା। ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ମା। ସେ କିମ୍ପା ପଡ଼ିବ ନାଗ ଫାଶେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ସେ କିମ୍ପା ପଡ଼ିବ ନାଗ ଫାଶେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଏରେ! କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ଯେ ମାମୁଁ ଗୋ, କାଁ ହେଇଥିଲା ଜାନିଛ? ହଁ, ହଁ। ଯେତେବେଲେ ସେଇ ତ୍ରେତୟା ଯୁଗରେ ସେଇ ପାପିଷ୍ଠ ରାବଣ, ହଁ, ମତେ ଅପହରଣ କରିକି ନେଇଯାଇଛି। ଆଚ୍ଛା, ଆଚ୍ଛା। ସେ ସମୟରେ ଯେତେବେଲେ ରାମ ଲକ୍ଷ୍ମଣ ସୀତା ଠାବ କରବାର୍ ଲାଗି ଯେତେବେଲେ ଯାଇଛନ୍, ହଁ, ହଁ। ଆର୍ ସେ ସମୟରେ ଯେତେବେଲେ ସେଇ ରାବଣଙ୍କର ପୁତ୍ର ଇନ୍ଦ୍ରଜିତ ସହିତ ଇତାକର ଯୁଦ୍ଧ ହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଯୁଦ୍ଧ ହେଇଛେ, ହଁ, ହଁ। ସେ ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ସେଇ ଇନ୍ଦ୍ରଜିତ ନାଗଫାସ ଅସ୍ତ୍ରରେ ରାମଚନ୍ଦ୍ର ଭଗବାନକୁ ବନ୍ଦୀ କରି ଦେଇଥିଲା। ହଁ, ହଁ। ଇମାନେ ଭଗବାନ ହେଇକରି ସେ ନାଗଫାସ ଅସ୍ତ୍ରରେ କାଁ ହେଲେ ବନ୍ଦୀ ହେଇଥିଲେ ଗୋ? ବେଶ, ବେଶ। ମତେ ତ ସନ୍ଦେହ ଲାଗୁଛେ। ଲାଗବା ପୁତା, ତତେ। ଆର୍ ଗୁଟେ କଥା, କାଁ ହେଲେ, କାଣା କହବ ଜାନିଛ? ହଁ, ହଁ। ଯେ ଭଗବାନ ହେଇକରି ତମେ କାଁ ହେଲା ଯେ ଅନନ୍ତ ନାଗ ଶଯ୍ୟାରେ ତମେ ଶୟନ କରସ, କେଡେ ବଡ ଅନନ୍ତ ନାଗ। ହେଲେ ଛୋଟ ଛୋଟ ସାପ, ଛୋଟ ଛୋଟ ନାଗ ଫାସ ଅସ୍ତ୍ରରେ କାଁ ହେଲେ ବନ୍ଦୀ ହେଲ କହେବ? ଆର୍ ଗୁଟେ କଥା କାଣା କହେବ ଜାନିଛ? କହିଦେ। ସେ ନାଗ ଫାସ ଅସ୍ତ୍ରକେ, ଆର୍ ସେ ନାଗ ଫାସ ଅସ୍ତ୍ରକୁ ଗୋ, କିଏ ଦେଲା ଇନ୍ଦ୍ରଜିତକୁ ବା, କିଏ ଦେଲା ଇନ୍ଦ୍ରଜିତକୁ? ସେ ନାଗ ଫାସ ଅସ୍ତ୍ରକୁ ଗୋ, କିଏ ଦେଲା ଇନ୍ଦ୍ରଜିତକୁ ବା, କିଏ ଦେଲା ଇନ୍ଦ୍ରଜିତକୁ? ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ହଲେ, ଏ ପିଲାକେ ତୁମେ ଚିହ୍ନିଛ ଯେ ପାସ୍କେ ପାସ୍କେ ଯାଉଛ, କହ ତ। ସବୁବେଳେ ହେନ୍ତା କାଏଁ ହେଉଛ? କାହାର ପାଖେ ରହିଥିଲା ବୋଲଛ ନାଇଁ ଆଜ୍ଞା, ପୂର୍ବରେ। ହେଟା ମାସେ କି 2 ମାସ କି 3 ମାସ କି 4 ମାସ ପଚରଉଥିଲି ପିଲାକେ। ଠିକ୍ କରୁଛୁ ପୁତା। ହେ ପୁତା। ଯେ ମାମୁଁ ଗୋ, ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ। କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। କିମ୍ପାଇ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ବାବୁ ଗୋ। ହଁ, ହଁ। ଯେ ରାମଚନ୍ଦ୍ର ଭଗବାନ ସ୍ୱୟଂ ଭଗବାନ ହେଇକରି କାଁ ହେଲା ଯେ ସେ ଇନ୍ଦ୍ରଜିତ ନାଗଫାସ ଅସ୍ତ୍ରରେ ବନ୍ଦୀ ହେଇଥିଲେ। ସେ ନାଗଫାସ ଅସ୍ତ୍ରକେ ଇନ୍ଦ୍ରଜିତକେ କିଏ ଦେଇଥିଲା? ଆର୍ ସେ ନାଗଫାସ ଅସ୍ତ୍ରର ଜନ୍ମ କେନେ ହେଇଥିଲା? ଇଟା କହେବ। ଆର୍ ବାବୁ ଗୋ। ହଁ, ହଁ। ଆର୍ ପୁରାଣ ଦେଇ ପ୍ରମାଣ ଗୋ। କହ ମୋର ମନ ମୋହନ ବା, କହ ମୋର ମନ ମୋହନ ଗୋ। ପୁରାଣ ଦେଇ ପ୍ରମାଣ ଗୋ। କହ ମୋର ମନ ମୋହନ ବା, କହ ମୋର ମନ ମୋହନ। ବିପିନ ବୋଲେ ମୋର ସନ୍ଦେହ ଆସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ବିପିନ ବୋଲେ ମୋର ସନ୍ଦେହ ଆସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ ନାଗ ଫାଶେ? କି ପାଇଁ ପଡ଼ିଲ ନାଗ ଫାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ ନାଗ ଫାଶେ? ଯେ ବାବୁ ଗୋ, ଇ କଥା କହିଦେଲେ ଆମେ ବିଶ୍ୱାସ କରମୁ। ଇ କଥା କହିଦିଅ। ବାବୁରେ ଗଣେଶ୍ୱର, ନିଜର ଚିନ୍ତା ନିଜେ କର। ନାଇଁ ଗୋ ମାମୁଁ। ହଁ? ନାଇଁ କା? ହଁ। ଏ ବାବୁ। ହଁ। ତୁଇ ନିଜେ କହେଲୁ। କାଁ ବୋଇଲି? ପ୍ରଶ୍ନ ପଚରାମୁ କାଁ ବୋଇଲା, କାଁ ବୋଇଲୁ? ପଚରା ବୋଇଲି। ପଚରା ବୋଇଲୁ। ହଁ। ଅଚିନ୍ତା ଛାଡ଼ ବୋଇଲୁ। ହଁ, କହେମି ନି। କେନ୍ତା? ହଁ, ହେଟା ତ ଗୁଟେ ପଚରେଇଛନ୍, ଆର୍ ବି 80 90ଟା ଛାଡ଼ ବୋଲମି। ଯେନ୍ଟା ହେବା ଏକା ସାଙ୍ଗେ କହେମା ବୋଇଲେ ସିନା ହେବା। ବୋଇଲେ ମୁଇଁ ଫେର୍ କହି ଲାଗବା। କେନ୍ତା ହେବା? ନନି ଲୋ, ଏତ୍କି ବେଲୁ ଦେଖ କେନ୍ତା ଭାଜୁର କୁଟୁର ହେଇକରି ମଲେନ ଯେ। ମୁହଁ ଶୁଖି ଗଲାନ। କାଁ ବୋଇଲୁ ମା? ବାବୁ ଗୋ। ହଁ। ଇ କଥା କହିଦିଅ, ମତେ ଖୁଲା ଖୁଲି କରି ଗୁଟା ଗୁଟା କରି କହିଦିଅ। କେନ୍ତା କରି ଜାନିଛ? ହଁ, ହଁ। ମତେ ଗୁଟା ଗୁଟା କହ ଖୁଲି ବନମାଳୀ। ମତେ ଗୁଟା ଗୁଟା କହ ଖୁଲି ବନମାଳୀ। ଆରେ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି ବା, ଗୁଟା ଗୁଟା କରି କହିଦେଲେ ଖୁଲି। କେନ୍ତା କରବ ଯେ? କେନ୍ତା? କେନ୍ତା କରମୁ ଜାନିଛ? ହଁ, ହଁ। ତମକୁ ଖୁଏଇ ଦେମୁ ସରଫୁଲି ବନମାଳୀ। ଆଘ ଦିଅ ତାଲି, ନି କେଁ ବୋ? ହଁ। ଆଘ ଦିଅ ଆର୍ ତାପରେ କହେମୁ। ଯେ ଗୁଟେ କଥା, ହଁ। ଆର୍ ଗୁଟେ କଥା କାଣା କରମୁ ଜାନିଛ? ହଁ, ହଁ। ତମେ ଯଦି ସେଇ ଭଗବାନ ହେଇଥିବ ବୋଇଲେ, ତମକୁ ଜପୁଥିମୁ ଜାଗର ଜାଲି ବନମାଳୀ। ଓ! କେନ୍ତା କରବୁ? କେନ୍ତା କରବୁ ତୁଇ ମତେ? ହେ କୁହା ନଡ଼ିଆ ଦେମି ପେଲି ବନମାଳୀ। ହେ କୁହାଟା ନେଇ, ମୋର୍ ଘୋଲ ଖଡ଼ା ତ ଟୁଡ଼େ ଦେମି ଭରି ଗୋପର ବାଲି। ମତେ ତୁଇ ନୁହେଁ ତା ଚିହ୍ନୁ ତାଲି ଗୋପର ବାଲି। मारता है चक्कू, निकलता है खून। तू मेरा जीभ चबला, मैं तेरा मिथुन। निशान वाला क्या करता है? ବାବୁ ଗୋ, ଏ। ହଁ, ହଁ। ନାଇଁ ଜାନିଛନ୍? କହ, କହ। ହେ ମତେ ଗୁଟା ଗୁଟା କହ କୁଲି ବନମାଲୀ। ହେ ମତେ ଗୁଟା ଗୁଟା କହ କୁଲି ବନମାଲୀ। ଆର୍ ଗୁଟା ଗୁଟା କରି କହିଦେଲେ କୁଲି, ଗୁଟା ଗୁଟା କରି କହିଦେଲେ କୁଲି, ଗୁଟା ଗୁଟା କରି କହିଦେଲେ କୁଲି। ବାବୁ ଗୋ, ଆରେ ଗୁଟା ଗୁଟା କରି କହିଦେଲେ କୁଲି, ଗୁଟା ଗୁଟା କରି କହିଦେଲେ କୁଲି, ଗୁଟା ଗୁଟା କରି କହିଦେଲେ କୁଲି। ବାବୁ ଗୋ, ହଁ। ତମକୁ ଖୁଏଇ ଦେମୁ ସରପୁଲି ବନମାଲୀ। ତମକୁ ଭଜୁଥିମୁ ଜାଗର ଜାଲି ବନମାଲୀ। ବାବୁ ଗୋ। ହଁ। ଜାନିଛ ବୋଲେ କହିଦିଅ, ନହେଲେ ତମର ଘରକେ ତମେ ଫିରିଯ। କି ଆମେ ଆର୍ ଫିରି ଯିମୁ? ଆର୍ ଜୁଆତି ନାଇଁ ବଲ୍। କାଲି ପଲ ନି ବୁଲଥିଲେ। ହଁ। ଡଁଡ଼ କରି ଆନୁ ଯେ। ହଁ। ଲେଟ୍ ହେଲା ପଲ ବୋଇଲେ, ହେଲେ ବି ତ ଯେନ୍ତା ସେନ୍ତା ଡଁଡ଼ କରମୁ ଆର୍ ଯିମୁ। ତମେ ପଇସା ଦିଅ କି ନାଇଁ ଦିଅ ବୋଇଲୁ। ହଁ। ତମର ଘରକେ ଆଇଛୁ ଆର୍ ହେନ୍ତି ଫିରି ଯିମୁ? ନି ଖାଇବାର ତ। କୁଆ ଗୋ। ଖାଇମୁ ପିଇମୁ ଆର୍ ଯିମୁ, ନି କେଁ? ବେଶ, ବେଶ। କିଛି ନି ହେଲେ ବି ବାବୁକେ ଗରମ ମୁଢ଼ି ମୁଠେ ଦେବ। ହଁ। ଆର୍ ମତେ ବାସି ଥିର୍ ଥୁରା। ତୁମେ ଯେନ୍ ପ୍ରକାର କଥା କହୁଛ ଯେ ତୁମେ ରେଷ୍ଟୁରାଣ୍ଟକେ ଆଇଲା ଲେଖାନ୍ ଲାଗୁଥିବା ନାଇଁ କା? କାଁ ବୋଲ ମା? ରେଷ୍ଟୁରାଣ୍ଟକେ ଆଇଲା ଲେଖାନ୍ ଲାଗୁଥିବା। ଏ ପୁତା। ସତେ କା? ମାମୁଁ ଘରକେ ଆଇଛୁ ନା ବା? ଯେ ଗୁଟେ କଥା, ମାଇ ଘରେ କାଏଁ ପ୍ରଶ୍ନ କରିଛନ୍? ଏ ମା। ହଁ। ତୁଇ ପରେ ସତ୍ୟ ଯୁଗର ବିଷ୍ଣୁ। ହଁ। ତ୍ରେତୟା ଯୁଗର ରାମ। ସତ୍ କଥା। ଦ୍ୱାପର ଯୁଗର କୃଷ୍ଣ। ହଁ। ଯେ ତ୍ରେତୟା ଯୁଗେ ଯେତେବେଲେ ସୀତାକେ ରାବଣ ଚୁରେଇ ନେଇଗଲା। ହଁ ପିଲା। ଇନ୍ଦ୍ରଜିତ ସାଙ୍ଗେ ଦିନେ ଯୁଦ୍ଧ ହେଇଥିଲା। ସତ୍ କଥା। ସେ ସମୟରେ ଇନ୍ଦ୍ରଜିତ ଗୁଟେ ଶର ସନ୍ଧାନ କରିଥିଲେ। ହଁ, ହଁ। ସେ ଶର ନା କାଣା ବାବୁ? କାଣା ବୋଲିଛନ୍? କାଣା ବୋଲ ଗୋ? ସେ ଯେନ୍ ନାଗ ଫାସ ଅସ୍ତ୍ର। ନାଗ ଫାସ ଅସ୍ତ୍ର ଯେନ୍ ପେଶିଥିଲା। ସତ୍ କଥା। ତମେ ଯିଏ କି ସ୍ୱୟଂ ନାରାୟଣ ଭଗବାନ ବିଷ୍ଣୁ ଅନନ୍ତ ଶଯ୍ୟାରେ ଯିଏ ଶୟନ କରେ। ସତ୍ କଥା। ତାକୁ ପୁଣି ଛୋଟ ଛୋଟ ନାଗମାନେ କିପରି ଦଂଶନ କଲେ ଯେ ସେ ସର୍ପ ବନ୍ଧନରେ ରହିଲେ? ସେ କଥା କହ ବୋଲିଛନ୍। ଆର୍ ସେ ନାଗ ପାଶ ବନ୍ଧନଟା, ସେ ଅସ୍ତ୍ରଟା କିଏ ତିଆରି କରିଥିଲା ଆର୍ କେନ୍ ଜାଗାରେ ଥିଲା, ତାହାକେ କିଏ ଦେଇଥିଲା ଇନ୍ଦ୍ରଜିତକେ? କହିଦେମା। ଦେଖମା, ଚେଷ୍ଟା ଲଗାମା ପିଲା। ତୋର ଆଡୁ ଆରମ୍ଭ ହଉ। ମୁଇଁ କାଁ, ମୋର ଆଡୁ ପିଟା ମରାଟା ହେଇପାରସି ଭାଇ, କୁହା କୁହିଟା ମୁଇଁ ଟୁଣେ ନି ଜାନେ। ହେନ୍ତା କାଏଁ? ହଁ। ଆଗୋ ସାଗର ମନ୍ଥନ ହେଲା ଯେ କାଳେ, ଅନେକ ଦ୍ରବ୍ୟ ତହୁଁ ଜାତ ହେଲେ। ଆଗୋ ସାଗର ମନ୍ଥନ ହେଲା ଯେ କାଳେ, ଅନେକ ଦ୍ରବ୍ୟ ତହୁଁ ଜାତ ହେଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ, ଅମୃତକୁ ଦେବେ ବାଣ୍ଟି ଖାଇଲେ। ଆର୍ ଐରାବତ ହସ୍ତି ଇନ୍ଦ୍ରକୁ ଦେଲେ ଯେ, ଲକ୍ଷ୍ମୀକୁ ଯେ ନାରାୟଣ। ବାବୁରେ, ଆର୍ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ମାଇ ଗୋ, ଆଗୋ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ଗୋ ସଜନୀ, ସୁବର୍ଣ୍ଣ ନେଲେ ବରୁଣ। ସୁବର୍ଣ୍ଣ ନେଲେ ବରୁଣ ଗୋ ସଜନୀ, ସୁବର୍ଣ୍ଣ ନେଲେ ବରୁଣ। ଆଗୋ ମାଇ! ବାବା। ଶୁଣୁଛ ତ? ଏ ବାବୁ, ଯେତେବେଲେ ସାଗର ମନ୍ଥନ ହେଇଥିଲା, ହଁ, ହଁ। ବାସୁକୀକେ ନେଇକରି, ବେଶ, ବେଶ। ହଁ। ସେ ନାଗକେ ନେଇକରି ସାଗର ମନ୍ଥନ ହେଇଥିଲା ବାବୁ। ହେଇଥିଲା। ସେଇ ସମୟରେ ବାସୁକୀର ପତ୍ନୀ କାଣା ଭାବିଛନ୍? କାଣା ଭାବିଲେ? ସେ ମନସା ଦେବୀ ଚିନ୍ତା କରିଛନ୍। ହଁ, ହଁ, ହଁ। ମୋର୍ ପତିକେ ନେଇକରି ସାଗର ମନ୍ଥନ କଲେ। ସେନୁ ହୀରା, ଲୀଳା, ମୋତି, ମାଣିକ୍ୟ, ବୈଡୁର୍ଯ୍ୟ। ଐରାବତ, ହସ୍ତୀ, ଉଚ୍ଚୈଃଶ୍ରବା ଅଶ୍ୱ, ପାରିଜାତ ପୁଷ୍ପ, ଅନେକ ଧନ ଦ୍ରବ୍ୟ ବାହାରିଲା ଯେ ଦେବତା ମାନେ ବାଣ୍ଟିକି ନେଇଗଲେ। ସେଇ ଦେବତା ଗଣ ମାନେ ବାଣ୍ଟିକରି ନେଇଗଲେ ବାବୁ। ହଁ, ହଁ। ତ ସଖା ହୋ, ହଁ। ଯେତେବେଲେ ଦେବତା ଗଣ ମାନେ ବାଣ୍ଟିକରି ଖାଇଦେଲେ, ବେଶ। ତ ବାସୁକୀର ପତ୍ନୀ ମନସା ଚିନ୍ତା କରିଛନ୍। ହଁ, ହଁ। ମୋର୍ ପତିକେ ନେଇକରି ସାଗର ମନ୍ଥନ କଲେ। ହେଲେ ମୋର୍ ଭାଗେ କିଛି ନାଇଁ ପଡଲା ବୋଇଲେ। ମୋର୍ ଭାଗ୍ୟେ କିଛି ବି ନାଇଁ ଦେଲେ। ହଁ। ଇମାନଙ୍କୁ ଛାଡ଼େ ନାଇଁ ବୋଲିକରି ଚିନ୍ତା କରିଛନ୍। ହଁ, ହଁ। କିଏ? ବାସୁକୀର ପତ୍ନୀ ମନସା। ମନସା ଦେବୀ। ନାଇଁ କେଁ? ହଁ। ତ ବାବୁରେ, ହଁ। ଆଗୋ ବାସୁକୀର ପତ୍ନୀ ମନସା ଜାଣ ବିଚାର କଳା ତା ହୃଦ ମଧ୍ୟେଣ। କ୍ୟା ବାତ? ମୋର୍ ପତିକୁ ନେଇ ବାନ୍ଧିଲେ ପର୍ବତେ, ହଁ, ହଁ। ଆର୍ ଜଳେ ଟାଣିଲେ ଦେବାସୁର ସମସ୍ତେ ଯେ, ଆର୍ କିଛି ବି ତ ଦେଲେ ନାହିଁ। ଆଗୋ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆଗୋ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆର୍ ସେ ମନସା ବିଚାରିଲା ରେ ଛଏଲା। ନାଗ ଫାଶ, ନାଗ ଫାଶ ତିଆରିଲା। ସେ ମନସା ବିଚାରିଲା ରେ ଛଏଲା। ନାଗ ଫାଶ ତିଆରିଲା। ବାବୁରେ, ଦେବତାଗଣଙ୍କ ମଧ୍ୟରେ କିଏ ଶ୍ରେଷ୍ଠ ବାବୁରେ? କିଏ? ସେ ବିଷ୍ଣୁ ଭଗବାନ। ହଁ, ହଁ, ହଁ। ଇ ବିଷ୍ଣୁର ଏତେ ନଟଖୁଟିଆ। ହଁ। ଇ ବିଷ୍ଣୁ ଗୁଟେ ଏତେ ନଟଖୁଟିଆ। ଇତାକେ ଦିନେ ଛାଡ଼େ ନାଇଁ ବୋଇଲେ। ହଁ। ଆର୍ ସେ ବାସୁକୀର ପତ୍ନୀ ଦିନେ ଚିନ୍ତା କରିଛନ୍, ଆର୍ ନାଗ ଫାଶ ଶର, ନାଗ ଫାଶ ଅସ୍ତ୍ରକେ ବନେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ସତ୍ୟ ଅନ୍ତେ ତ୍ରେତୟା ଯୁଗ ଆଗତ, ରାବଣର ପୁତ୍ର ସେ ଇନ୍ଦ୍ରଜିତ। କ୍ୟା ବାତ! ଆଗୋ ସତ୍ୟ ଅନ୍ତେ ତ୍ରେତୟା ଯୁଗ ଆଗତ, ଆର୍ ରାବଣର ପୁତ୍ର ସେ ଇନ୍ଦ୍ରଜିତ। ଇନ୍ଦ୍ରଜିତ। ଆର୍ ମନସାର ଝିଅକୁ ବିବାହ ହେଲା। ହଁ, ହଁ, ହଁ। ସେ ମନସାର ଝିକେ ଦିନେ ବିହା ହେଇଥିଲା। ହଁ, ହଁ। ଆର୍ ମନସାର ଝିଅ ନାମ ପ୍ରମୀଳା ଯେ, ଆର୍ ଯୌତୁକ ଭାବରେ ଜାଣ। ସତେ କା? ସେ ଇନ୍ଦ୍ରଜିତର ଶାଶ ଯୌତୁକ ଭାବରେ ବାବୁ। ଇନ୍ଦ୍ରଜିତକେ ଦେଇଛେ। ଇନ୍ଦ୍ରଜିତକେ ଦେଇଥିଲେ। ହଁ, ହଁ। ନାଗ ଫାଶ ଅସ୍ତ୍ର। ନାଗ ଫାଶ ଅସ୍ତ୍ର ଯୌତୁକ ଭାବରେ ଦେଇଥିଲେ। ଆର୍ ଇ ଶର ରଖିଥିବୁ ବୋଲଛନ୍। ତ କଥା କାଣା ଅଛେ? ହଁ, ହଁ। ଆଗୋ ସତ୍ୟ ଅନ୍ତେ ତ୍ରେତୟା ଯୁଗ ଆଗତ, ଆର୍ ରାବଣର ପୁତ୍ର ସେ ଇନ୍ଦ୍ରଜିତ, ମନସାର ଝିଅକୁ ବିବାହ ହେଲା, ଆର୍ ବାସୁକୀର ଝିଅ ନାମ ପ୍ରମୀଳା ଯେ, ଯୌତୁକ ଭାବରେ ଜାଣ। ଆର୍ ନାଗପାଶ ଶର ତାହାକୁ ଦେଇଣ, ଆଗୋ ନାଗପାଶ ଶର ତାହାକୁ ଦେଇଣ। ଏହା ରଖିଥିବୁ ବୋଲେ ଗୋ ସଜନୀ, ଯୌତୁକ ଭାବରେ ଦେଲେ, ଯୌତୁକ ଭାବରେ ଦେଲେ ଗୋ ସଜନୀ, ଯୌତୁକ ଭାବରେ ଦେଲେ। ସଖା ହୋ, କଥା କାଣା ଅଛେ? ହଁ, ହଁ। ସେଇ ମନସା ଚିନ୍ତା କରିଛନ୍, ଇ ବିଷ୍ଣୁର କରାମତିର ଲାଗି ମୋର୍ ସ୍ୱାମୀକେ ମତେ କିଛି ନାଇଁ ମିଲଲା ହେ ସାଗର ମନ୍ଥନରୁ, ହେଲେ ବିଷ୍ଣୁକେ ଛାଡ଼େ ନାଇଁ। ଆର୍ ଇନ୍ଦ୍ରଜିତକେ କାଏଁ ବୋଲିଛନ୍ ବାବୁ? ହଁ, ହଁ। ଏ ମହାଶର ଯତ୍ନେ ରଖିଥିବ ରାମ, ସଙ୍ଗେ ଦିନେ ତୋର ଯୁଦ୍ଧ ହୋଇବ। ହୋଇବ। ଇନ୍ଦ୍ରଜିତକେ ମନସା ତାଙ୍କର ଶାଶ କହିଛନ୍। କାଁ ବୋଲିକରି? ଏ ମହାଶର ଯତ୍ନେ ରଖିଥିବ ରାମ, ସଙ୍ଗେ ଦିନେ ଯୁଦ୍ଧ ହୋଇବ। ପ୍ରହାରିବୁ ବାବୁ ତୁ ଏହି ଶର, ଆର୍ ନିଶ୍ଚେ ବନ୍ଧା ହେବ ଶ୍ରୀ ଚକ୍ରଧର ଯେ, ଆର୍ ତେଣୁ ବନ୍ଧା ହେଲି ଧନ। ହଁ, ହଁ। ଆଉ ଅବିଶ୍ୱାସ ଥିଲେ ଯାଇଣ ଦେଖିବ। କ୍ୟା ବାତ! ଆଗୋ ଅବିଶ୍ୱାସ ଥିଲେ ଯାଇଣ ଦେଖିବ, ଆର୍ ଯୋଗ ବଶିଷ୍ଠ ରାମାୟଣ ପ୍ରାଣ ଧନରେ। ଲେଖିଛି ମୂର୍ଖ ବିପିନ, ଲେଖିଛି ମୂର୍ଖ ବିପିନ ପ୍ରାଣ ଧନ, ଲେଖିଛି ମୂର୍ଖ ବିପିନ। ସଖା ହୋ, ତେଣୁ କରି ଦିନେ ରାମଚନ୍ଦ୍ର ଭଗବାନ, ହଁ। ବନ୍ଧା ହେଇକରି ଥିଲେ। ବନ୍ଧା ହେଇକରି ଥିଲେ। ମାମୁଁ ଗୋ। ଓ ମା। ନିଜର ଭୁଲ ଲାଗି ନିଜେ ବନ୍ଧା ହେଇଥିଲେ ନାଇଁ କାଁ? ଏ ମା, ହେସି, ହେସି। ସତେ କା? ଯେ ଗୁଟେ କଥା ରେ ବାବୁ, ଇ କଥା ଯଦି ତମକୁ ପସନ୍ଦ ଲାଗଲା ବୋଲେ ଖୁଲ ବଲ। ଟିକେ ଖୁଲି ଦିଅ। ଗେଟ୍। ପସନ୍ଦ ଲାଗଲା ଯେ ଆମର ମନ ନାଇଁ। ଏ ମା, ଟିକେ କେରେଇ ଦିଅ।